ምን ተለቪዝዮን ኤርትርያ ሰላመቼ እቀድም። እት ረዪም ወእት ቅሩብ እንዴ ገብአኩም ታብዑና ህሌኩም ሐይሳም ወሐይሳት መተቅብለትና፣ ሰዓት 8 ጋብእ ህለ። ናይለ ሰዓት ለአክባር እቀድመኩም። ሰልፍ አርእስ አክባር። ሰፊር ዒሳ፣ ሰፊር ደውለት ኤርትርያ ዲብ ሱዳን እንዴ ገብአ፣ ውራቅ ሽቅሉ እግል ጀነራል ዐብዱልፈታሕ አልቡርሃን ሰለመ። እት እቅሊም ግብለት በሐር ቀያሕ ፊራሮ ዐማር ደረሰ አንበታ። ስካን 17 እዳረት ደዋይሕ ሙዲርየት ግንዳዕ ለልትሐመድ ወራታት ሕፍዘት ማይ ወትርበት ሰርገለው። አንፋር ሕልፍ ኔቶ ድድ ቻይና መባጥር ትሩድ እግል ልተለያ ቀራር ሓለፈያ። ሕኩመት ብሪጣንያ ኮቪድ 19 እግል ራቀቦት መነዕ ክምሰል ተአትራይም አትአመረት። ሕኩመት አልጀዛይር ቀናት ፈረንሳ 24 ምን ሽቅላ አብጠረት። ዲብ ተፋሲል ለአክባር እግል ንትዐዴ፣ ሰፊር ደውለት ኤርትርያ እት ጅምሁርየት ሱዳን እንዴ ገብአ ለትሸየመ ሰፊር ዒሳ አሕመድ ዒሳ፣ አውራቅ ሽቅሉ እግል ረኢስ መጅልስ ስያዲ ሱዳን ጀነራል ዐብዱልፈታሕ አልቡርሃን ሰለመ። እተ ዮም 15 ጁን እት ከርቱም ዴዋን ሕኩመት አልጅምሁሪ ለገአት መናሰበት፣ ሰፊር ዒሳ ልእከት ሰላም ረኢስ ኢስያስ አፈወርቂ ሐቆለ አብጽሐ፣ ምስል ለከስሶም አጅህዘት ሕኩመት ሱዳን እብ መትዓዋን ዐላቀት ኤርትርያ ወሱዳን ዝያድ እግል ትጠወር ወትትደቀብ እብ መትሰባል ክምሰል ከድም ሸርሐ። ሰፊር ዒሳ አሕመድ ዒሳ እተ ሐልፈ ወርሕ አፕሪል ወረቀት ሽቅሉ እግል ወዚረት ካርጅየት ሱዳን መርየም ሳድቅ አልማህዲ ክምሰል ሰለመ ለልትዘከር ቱ። ሐብሬ ምን ውዛረት ዓፍየት። ዮም 15 ጁን እት መራክዝ ክልኩል አቃሊም ቅብለት በሐር ቀያሕ፣ ግብለት በሐር ቀያሕ፣ ምግብ ወጋሽ በርከ እበ ገብአ መርመራታት፣ 31 መዋጥን እብ ኮሮና ቫይረስ ክምሰል ጸበጠው ተአከደ። ምን እሎም፣ 10 እት እቅሊም ቅብለት በሐር ቀያሕ በህለት፣ ስስ እት ባጽዕ፣ አርበዕ እት ሕርጊጎ፣ ስዕ እት እቅሊም ግብለት በህለት፣ ሐምስ እት መንደፈረ፣ ሰለስ እት ሰንዓፈ፣ ኦሮት ህዬ እት ደቅምሐረ፣ ክምሰልሁመ ስስ እት ዋዴ እቅሊም ግብለት በሐር ቀያሕ፣ አርበዕ እት አስመረ እቅሊም ምግብ፣ ክልኤ ህዬ እት ግርማይካ እቅሊም ጋሽ በርከ ክልኩላም ለዐለው ቶም። ልክእነ ዲብ ሀላ፣ ለቫይረስ እንዴ ትረከበ እቶም፣ እት እስብዳልየት መራዐየት ትገብእ እግሎም ለዐለት 34 እት እቅሊም ምግብ፣ 17 እት እቅሊም ጋሽ በርከ፣ ስዕ እት እቅሊም ግብለት፣ ስስ እት እቅሊም ዐንሰበ፣ እብ ዓመት 66 መዋጥን እንዴ ሐየው ልትሳርሖ ዲብ ህለው፣ ወለት 50 ሰነት እት እቅሊም ግብለት ህዬ ትወፌት። እብ አሳስ እሊ፣ ዓም ዕልብ ናይላ እብ ኮሮና ቫይረስ ለትጸበጠው አስክ እለ አምዕል 5012 ባጽሕ ህላ። 4486 ምን እሎም እንዴ ሐየው ለትሳርሐው፣ 17 ለትረሕመው፣ 509 ህዬ አስክ እለ እት እስብዳልየት ልትዓለጆ ለህለው ቶም። ውዛረት ዓፍየት፣ 15 ጁን ሰነት 2021። እት ክል ሖል ሐቆ ደብእ ድራሰት አካዳምየት ለገብእ ወደረሰ ካልኣይት ደረጀት ለሻርኮ እቱ፣ ፊራሮ ዐማር ከረም እት እቅሊም ግብለት በሐር ቀያሕ አንበታ። መስኡል ፈርዕ ውዛረት ተዕሊም እተ አቅሊም አሰይድ ሐጎስ አድሐና እግል ኤሪና እተ ሀበየ ሐብሬ፣ ሀደፍ ናይለ በርናምጅ ደረሰ እት ዕምር ንእሽናሆም ፈተ ሽቁል እግል ልስበቅ እቶም ክምቱ ዲብ ሸርሕ፣ እተ ሐልፈ ሰኖታት ለትሸተለ ሸትል ወለትሰርገለ ወራታት ሕፍዘት ማይ ወትርበት ተአምርተ ናይ እሊ ጅህድ ክምቱ ወደሐ። ለፊራሮ ደረሰ እተ አቅሊም ሓለት ጀው እት ወግም እንዴ አቴት፣ ምን ብዕድ አቃሊም እንዴ ትቀደመ ክምሰል ለአነብት ዲብ ሸርሕ ህዬ፣ ለበርናምጅ እተ ትሰተተ እሉ እግል ልትመም ደረሰ ወዋልዴን እት ሽቁል ለአርኡ ለህለው መትሐሳር ሐመዳ። እት ፈርዕ ውዛረት ተዕሊም መመቅርሓይ ፊራሮ ደረሰ ዐማር ከረም መምህር ብርሃነ ገብረእግዚኣብሄር እብ ተረቱ፣ እትሊ ናይ ዮም ዓመት በርናምጅ 165 አዋልድ አንሳት ለልትረከበ እቶም፣ 300 ደረሳይ ካልኣይት ደረጀት መድረሰት ወልደአብ ወልደማርያም ሻርኮ ክምሰል ህለው ዲብ ሸርሕ፣ እት ሐረት መዳርስ ወለተሐረ አካናት ሸትል ሸትሎ ክምሰል ህለው ሐበራ። እትሊ እት ዮም 7 ጁን ለአንበታ ወእግል ወርሕ ለልአተላለ ወጠንያይ በርናምጅ፣ እብ ውዛረት ሐርስ ወብዕዳም ሰብ ሽርከት ለገብእ ተዓውን እት ሰርገል ናይለ በርናምጅ ተረት ክምሰል ቡ ህዬ ሸርሐ። ስካን 17 እዳረት ደዋይሕ ሙዴርየት ግንዳዕ እት ሕፍዘት ማይ ወትርበት እብ ዓመት፣ ሽቅየት አክረት ወአሽረዓት ክምሰልሁመ፣ አትሳናይ ዐግምት ህዬ እብ ፍንቱይ እቱ ለረከዘ ወራታት ዐማር ሰርጉለ ህለው። እብ ዋስዐት መሻረከት ስካን ለትሰርገለ ካድም፣ እት እዳረት ደዋይሕ ፍሸይ ምራረ፣ ጽሬት ወእምባትካላ ገበይ ረድምየት ሰነ ዲብ ህሌት፣ እት አርበዕ እዳረት ደዋይሕ መዲነት ግንዳዕ፣ ደንገሎ፣ ደማስ ወዐሹማ ህዬ፣ አክረት ወአሽረዓት ክምሰል ትሸቃ፣ ምኤምራይ ሐርስ እተ ሙዴርየት ኢንጅነር ከሰተ ገብረትንሳኤ ሐበራ። እምበል እሊ፣ እት እዳረት ደዋይሕ መሓባር፣ ነፋሲት ወለዓይተን፣ ሐፊር ሕፈር ወሸቲል ዕጨይ፣ እት እዳረት ደዋይሕ ሸባሕ ወመትከል አቤቴ ሽቅየት ወአትሳናይ ዐግምት ለሸምል በርናምጅ ትሰርገላ። እብ አሳስ ሐብሬ እንጂነር ከሰተ፣ እት ቀበት ክልኤ ወርሕ፣ 90 ኪሎ ሜትር ገበይ ረድምየት ሰነ ዲብ ህሌት፣ 926 ኪሎ ሜትር አሽረዐት ወ12,264 ሜትር ሙረበዕ ክረት ሸቃ። እግል ሸትል ለከድም 4000 ሕፈር ተሐፈረ፣ ክምሰልሁመ ዝያድ 3000 ሜትር ዐግምት ሰርገላ። እት መዲነት ጋሕቴላይ ህዬ፣ አራዲ ዋስዕ ዋርር ዐላ ዝያድ 4000 ሴሰባን ነድፍ ዲብ ሀላ፣ እግል ዐዋሚድ ከህረበት ለገብእ 80 ሕፈር ተሐፈራ። እት ሙዴርየት ዐዲ ቀይሕ እብ መናሰበት 20 ዩኒ አምዕል ሹሀዳእ ኤርትርያ ሄራር እብ እገር እት ታሪካይ አካናት ፍራስ ገብአ። ስካን 17 እዳረት ደዋይሕ መዲነት ዐዲ ቀይሕ ለልትሐመድ እታ ዲብ ዮም 12 ጁን አስክ ሰዋትር ድዋራት ዐድ ወጌራ ወአባ ሴላማ ለገብአ ሄራር፣ ምን ሰነት 1977 አስክ ሰነት 1978 እተ ድዋራት ዕስኩራም ለዐለው ሙናድሊን፣ እብ ክሱስላ መዲነት ዐዲ ቀይሕ እግል ሐረሮት ለገብአ ሐርብ ድቁብ ቅሰስ ፍራስ ክምሰል ሸርሐ ወኪል ኤሪና ሐበራ። እተ አሴራር እገር ለሻርከው ሸባባት ሙዴርየት ዐዲ ቀይሕ ወደረሰ ኩልየት ትጃረት ወዕሉም እጅትማዕየት ለልትረከቦ እቶም ዝያድ 150 ነፈር ክእነ ለመስል በርናምጅ ውርስ ታሪክ አተላላይ እግል ለሀለ እግሉ፣ እት ለአትፋቅዶ አማነት ሹሀዳእ እግል ለአትምሞ ክምሰል ዲማ ዱልያም ክምሰልቶም አከደው። ሓይሳም ወሓይሳት መታብለትና ዲብ አክባር ካርጅ እግል ንትዓዴ። ኔቶ፣ ቻይና ድዱ ለትወድዩ ዋይዲባት እንደ ጋብሃ መባጥር ትሩድ እግል ልተሌ፣ እት ዮም 14 ጁን ናይ ሖል ወዕለ አንፋር ሜርሐት ለድወል እቱ ቀረራ። ቻይና ለባቱ ጥሙሕ ወለትተብዑ መካይድ እግል እድንያይ ንዛም ወመስኩበት ናይለ ሕልፍ ለልትጻባእ ክምሰልቱ፣ አንፋር ለሕልፍ ላተን ድወል እተ አፍገረያሁ ናይ ሕበር ሸርሕ ሐበረያ። ረኢስ አሜሪካ ጆ ባይደን እተ አስመዐያ ከሊመት፣ እደ ዛይደት ቻይና እት መጃል ዐስከርየት እግል ጋብሆት አንፋር ድወል ኔቶ መባጥር ትሩድ እግል ልንስኦ ትላካ። አሚን ዓም ኔቶ ጄንስ ሽቶልቴንበርግ እብ ተረቱ፣ ምን መንጠቀት ባልቲክ አስክ አፍሪቅያ እት ዘይድ መጽእ ለህሌት ሀለዮት ቻይና፣ ኔቶ መዳሊቱ እግል ለአክድ ለልትጀበር እቱ ክምሰልቱ ዲብ ሸርሕ፣ እት መጃል ሳይበር እት አፍሪቅያ ለሀላ መሳልሕ አግደ ህዬ፣ እት እስትራትጅያይ ብንየት ተሕትየት ኤውሮጳ ለገብእ ፊራሮ ቻይና፣ እግል መስኩበት ናይለ ሕልፍ ለሻቅል ክምሰልቱ ሸርሐ። ለውቁል ቃይድ ናይለ ሕልፍ እተ ከሊመቱ፣ አንፋር ድወል ኔቶ ለእግሉ ለአፈግራ ናይ ሕበር ሜዛንየት እግል ለአዚዳ ክምሰል አተፈቀያ ሐበራ። ሕኩመት ቻይና እተ አፍገረቱ ሸርሕ፣ ኔቶ እት አርድ ለኢሀሌት ፈርሀት እት ዘይድ ነዐር ልትከለቅ ሀላ ዲብ ትብል፣ ኔቶ ለአፍገረዩ ሸርሕ ሰቀቱ። እሊ ኔቶ ድድ ቻይና እግል ልተለያ ክምሰልቱ ለሸርሐያ ሲያሰት፣ ድወል ኤውሮጳ ምስል ቻይና ለበንቱ ዕላቀት ተእሲር እግል ሊደ ክምሰል ቀድር መሐልሊን ናይላ ድዋር ለሐብሮ። ሕኩመት ብሪጣንያ ገሽለት ኮቪድ 19 እግል ራቀቦት ቅርርቱ ለዐለት መነዕ፣ እብ ወርሕ እግል ልትራየም ክምሰልቱ፣ ረኢስ ውዘራእ ቦሪስ ጆንሰን እተ ሀበዩ ሸርሕ አትአመረ። እትሊ ወርሕ እሊ፣ ፊራሮ ሂበት ፍድኢት ዝያድ እት ለአተላሌ፣ መደረት ናይለ ገሽለት እግል ትንቀስ ለትመቃርሐ ወራታት ክምሰል ልትሰርገልቱ፣ ረኢስ ውዘራእ ቦሪስ ጆንሰን ሸርሐ። እሊ ክእነ ዲብ እንቱ፣ ሕኩመት ፈረንሳ እብ ዋጅብ ፍድኢት ድድ ኮቪድ 19 ለነስአው ውላድ ካርጅ አስክ ዐዳ እግል ልእተው፣ ዮም 14 ጁን ለሓለፈቱ ቀራር ሳምሐት ህሌት። ስያሒን ፍድኢት ካምል ክምሰል ነስአው ወለቫይረስ ክምሰል አለቦም ለተአክድ ወረቀት ሐቆ ጸብጠው፣ አስክ ዐዳ እግል ልእተው ክምሰል ቀድሮ ሻርሐት ህሌት። እላ ምስዳር መጃል ስያሐት ፈረንሳ እግል ተሐሶሰ ተረት እግል ተአግደ ክምሰል ቀድር ልትሐበር። ሕኩመት አልጀዛይር እትፋቅየት ወራት ዒማት አክባር ፍራንስ 24 ምን ዐዳ ክምሰል ከርዐት አትአመረት። ለሕኩመት እላ ምስዳር እላ ለነስአት ናይ ፈረንሳ ዒማት አክባር እት ቀድየት ዐዳ መትአታታይ ሐቆላ ወዴት ምን ሸኬት ቱ። ዒማት አክባር ፍራንስ 24 እት ረአስ ወጠን ወመአሰሳት አልጄርያ ጻብኢት ወደ ክምሰል ህሌት ወዐለት፣ ውዛረት እትሳላት አልጄርያ ሕብርት ህሌት። ሕኩመት አልጄርያ እተ ሐልፋ ወርሕ ማርስ እግል ዔማት አክባር እብ ሕድ ለሸብህ መዋዲት ተሕዚር ሃይበተ ክምሰል ዐለት ተቃሪር ለአፍህሞ። ለዔማት አክባር እት አልጄርያ ሑር ወለትሳወ ወራታት አክባር ሰርግል ክምሰል ዐለት ዲብ ተሐበር፣ ድዱ ለትነስአት ምስዳር ትሰቅቅ። ብዝሓም ዔማት አክባር ድወል ምውዳቅ ጸሓይ እት ቀደይ ከርስ ናይላ ትፈናተያ ድወል እንደ አተያ፣ መሻክል እት መጃል አምን ክምሰል ከልቃ ልትሸረሕ ጻንሕ ቱ። ከግድም ሐይሰም ወሐይሳት መተቅብለትና አክባር ዲብላ ትማም ህሌና፣ እንዴ ነአተምም አርእስ አክባር እብ ድግማን። ሰፊር ዒሳ ሰፊር ደውለት ኤርትርያ ዲብ ሱዳን እንደ ገብአ፣ ውራቅ ሽቅሉ እግል ጀነራል ዐብዱልፈታሕ አልቡርሃን ሰለማ። እት እቅሊም ግብለት በሐር ቀያሕ ፊራሮ ደረሰ ዐማር ከረም አንበታ። ስካን 17 እዳራት ደዋይሕ ሙዴርየት ግንዳዕ ለልትሐመድ ወራታት ሕፍዘት ማይ ወትርበት ሰርገለው። አንፋር ሕልፍ ኔቶ ድድ ቻይና መባጥር ትሩድ እግል ልተለያ ቀራር ሓለፈያ። ሕኩመት ብሪጣንያ ኮቪድ 19 እግል ራቀቦት መነዕ ክምሰል ተአትራይም አትአመረት። ሕኩመት አልጀዛይር ቀናት ፍራንስ 24 ምን ዐዳ ክምሰል ተአፈግር አትአመረት። ሐይሳም ወሐይሳት መተቅብለትና መታብዐትኩም ዲብ ነሐምድ፣ እግል ለሰዓት ለዱሊ ለዐለ አክባር ቀበት ዐድ ወካርጅ ዲብላ ታምም ሀላ። ምሴት በኪተት ምስል ለታርፍ ሀላ ቴሌቪዝዮን፣ በራምጃት ቴሌቪዝዮን ኤርትርያ።